ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་གཟིགས་སྒྲོལ་མ། སྔོན་ལ་གནས་ཚུལ་ཁག་ཆེན་ཀུན། གླེ་ནང་ང་ལ་དྭགས་སི་འདོད་དོན་དང་འབྲེལ་ཏེ་རྩོད་པ་ཅོ་མཁན་གུན་ཐང་སྲུང་སྐྱོབ་པའི་དམག་སྡེ་ཀུན་ནི་བར་ལ་དགྲ་ཧི་ལིང་སི་གནས་སྐབས་བིང་མཁན་པའི་ཀ་སྲིད་སྐྱོང་གཞོན་པ་ཀ་བིན་དར་གུབ་ཏེ་ཐུགས་རྗེ་སྐྱོ་མོ་མངོན་བཅུག་ག་མཛད་དེ་ནོག། ལ་དྭགས་གཞུང་ང་སྲིད་སྐྱོང་གཞོན་པ་ཀ་བིན་དར་གུབ་ཏེ་དབུ་བཞུགས་སི་ནང་ང་དཔོན་པོ་ཆེན་མོ་ཀུན་ནི་ད་ནི་ཚོགས་པ་ཞིག་འབོད་ད་མཛད་དེ་ལ་དྭགས་སི་ནང་ང་སྲུང་སྐྱོབ་པའི་གནས་སྟངས་གནས་ལུགས་སི་སྐོར་ལ་བསྐྱར་ཞིབ་མཛད་དེ་ནོག། ཡང་སང་ཀུའི་སྤྱིའི་ཁམས་བདེ་སྟོན་ས་སི་ཁ་རིན་མེད་པ་ཁམས་བདེ་ཀེམ་པའི་གྲ་སྒྲིག་གི་མཛད་དེ་ནོག། ཀ་ས་སྟན་སྐུན་ཞིབ་གསལ་མཛད་དེ་གཟིགས་ས་མཛད། མདང་གླེ་ནང་ང་དགྲ་ཧི་ལིང་བིང་ཅེས་པའི་བཞག་སྟེ་མི་སྲོག་ཆགས་མཁན་དང་མང་པོ་ཞིག་ག་རྨ་སྐྱོན་ཆ་ཅེས་སི་གནས་སྐབས་ངན་པ་བྱུང་མཁན་པའི་ཀ་ལ་དྭགས་གཞུང་ང་སྲིད་སྐྱོང་གཞོན་པ་ཀ་བིན་དར་གུབ་ཏེ་ཐུགས་རྗེ་སྐྱོ་མོ་མངོན་བཅུག་ག་མཛད་དེ་ནོག། ཡང་གྲོངས་མཁན་ཀུན་ནི་ནང་མི་ཀུན་དང་མཉམ་པོ་སེམས་གསོ་བཅུག་ག་མཛད་དེ་ནོག། ཡང་རྨ་སྐྱོན་ཆ་མཁན་ཀུན་ལ་མགྱོགས་པ་རྒྱལ་ཅེས་སི་སྨོན་ལམ་མཛད་དེ་ནོག། སྲིད་སྐྱོང་གཞོན་པས་ལ་དྭགས་སི་ནང་ང་ཞི་བདེའི་གནས་ལུགས་བརྟན་པོ་བོར་ཅེས་དང་གཞུང་ཚིར་གྲ་སྒྲིག་པ་རོགས་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། मैं आपके माध्यम से भी ये कहना चाहता हूं कि यहाँ पर लोगों की जो इन्वॉल्वमेंट है, शांति व्यवस्था को बनाने में होनी चाहिए। हमारी जो रिलीजियस लोग हैं, हमारे जो राजनीतिक पार्टियां हैं, मैं उनसे भी अपील करता हूं कि इस प्रकार के जो लोग, जो उनको चिन्हित कीजिए, आइडेंटिफाई कीजिए और उनको रोकिए। आओ, हम सब मिलजुल करके लद्दाख में एक शांतिपूर्ण व्यवस्था को कायम करें। जो एहतियातन थोड़ा कर्फ्यू लगाया गया है, जो लोग इसमें जिन्होंने जानें गंवाई हैं, उनके परिवार के प्रति संवेदना व्यक्त करता हूं, लेकिन आइंदा इस प्रकार से ये सभी चीजें इसलिए की गई ताकि और ज्यादा यहाँ पर कैजुअल्टी करने का जो प्रयास किया जा रहा था, उसको हमने रोका है। बहुत बहुत धन्यवाद। हम सब इसके बारे में सोचें और लद्दाख की शांति व्यवस्था बनाए रखें। धन्यवाद। ལ་དྭགས་གཞུང་ང་སྲིད་སྐྱོང་གཞོན་པ་ཀ་བིན་དར་གུབ་ཏེ་གླེ་ནང་ང་དཔོན་པོ་ཆེན་མོ་ཀུན་ནི་ད་ནི་ཚོགས་པ་ཞིག་འབོད་ད་མཛད་དེ་སྲུང་སྐྱོབ་པའི་གནས་ལུགས་ཀུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཨི་དུས་ཁོང་ངི་རྫོང་ངི་ནང་ང་ཁྲིམས་སི་ཚིར་ཀ་བརྟན་པོ་བོར་ཅེས་དང་སྲུང་སྐྱོབ་བརྟན་པོ་བོར་ཅེས་སི་ཕི་ཡ་སྲུང་སྐྱོབ་པའི་དམག་སྡེ་ཀུན་ཤང་མཛད་དེ་བཞུགས་ཤེས་དང་མཉམ་པོ་འབྲེལ་ཡོད་ལས་ཁུངས་ཀུན་ནི་བར་ལ་རོགས་འབྲེལ་མཉམ་པོ་ལས་སེ་སྲུལ་ཅེས་ལ་བསླབ་བྱ་སལ་ལ་མཛད་དེ་ནོག། གླེ་ནང་ང་མདང་ལ་དྭགས་སི་འདོད་དོན་ནི་ཕྱོགས་སྐྱོད་ལ་རྩོད་པ་མཛད་མཁན་ཀུན་དང་སྲུང་སྐྱོབ་པའི་དམག་སྡེ་ཀུན་ནི་བར་ལ་འཐབ་འཛིང་དང་དགྲ་ཧི་ལིང་བིང་ཅེས་པའི་བཞག་སྟེ་མི་ཟླ་བཞི་གྲོངས་མཁན་དང་གཞན་མི་ཟླ་མང་པོ་ཞིག་དང་སྲུང་སྐྱོབ་པའི་དམག་མི་རིགས་ཀ་རྨ་སྐྱོན་སོང་སྟེ་ནོག། གཞུང་ཚིར་གྲ་སྒྲིག་པའི་ཕྱོགས་ནས་མི་མང་ཀུན་ལ་ལ་དྭགས་སི་ནང་ང་ཞི་བདེའི་གནས་ལུགས་བདེ་མོ་བོར་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། तो लेह में कुछ प्रतिबंध लगाए गए हैं, जिसके कारण आप देखें कि जो मार्केट है वो बंद है और जो भी गाड़ियां आ रही हैं उनको प्रॉपर चेक किया जा रहा है। दूसरी सबसे बड़ी बात है कि पुलिस और प्रशासन के लोग हैं, वो लगातार यहाँ के स्थानीय लोगों के संपर्क में हैं, उनके साथ लगातार बैठक कर रहे हैं, उनके साथ लगातार मीटिंगें कर रहे हैं, ताकि जिस तरह की हिंसा भड़की है वो हिंसा दोबारा ना हो। पुलिस का ये कहना है कि वो पूरे क्षेत्र पर नज़र बनाए हुए है और जो भी संवेदनशील इलाके हैं वहाँ पर जो पुलिस की जो गश्त है वो लगातार चल रही है। और इसके साथ साथ जिस तरीके की हिंसा भड़की, उसके बाद कई सारे तथ्य भी निकल कर सामने आए कि क्या ये हिंसा सुनियोजित थी या इस हिंसा के पीछे कोई और कारण थे। पुलिस इस एंगल से भी जांच कर रही है और पुलिस का ये कहना है कि इस हिंसा में जो भी लोग होंगे उनके खिलाफ कानून के अनुसार जो कार्रवाई है वो की जाएगी। फिलहाल अगर हम लेह की बात करें, आप देखें, हमारे कैमरामैन आपको दिखाएंगे कि महाराजा सिंगे नामग्याल ये चौक है और काफ़ी फेमस ये चौक है लेह का और एक तरीके की पहचान है ये चौक लेह की। तो अभी किसी भी तरह की जो घटना है वो इलाके से ना तो सुनाई दे रही है और ना ही किसी भी तरह की अप्रिय घटना की कोई जानकारी है वो प्रशासन को मिली है। हालांकि अगर आप देखें कि जो गाड़ियों का जो मूवमेंट है वो भी लगातार जारी है। लोग आसानी से आ जा पा रहे हैं अपने गंतव्य तक। हालांकि कुछ जो प्रतिबंध हैं वो जरूर लगाए गए हैं ताकि जिस तरह की हिंसा बुधवार को भड़की थी उस तरह की हिंसा दोबारा ना भड़क पाए और जो लोग हैं वो पाँच से ज़्यादा जो लोग हैं वो एक जगह एकत्र ना हो पाएं। एहतियात के तौर पर प्रशासन ने ये कदम उठाएं। ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོ་ནི་གླེ་ནང་ང་མདང་ངི་གནས་སྐབས་ངན་པ་བྱུང་མཁན་པའི་ཀ་སྐྱོ་མོ་སྔོན་བཅུག་ག་མཛད་དེ་ཅིག་ཀར་གིལ་རང་སྐྱོང་ཚོགས་པ་ལ་དྭགས་སི་མི་མང་ཀུན་དང་མཉམ་པོ་ཡིན་མོལ་ལ་མཛད་དེ་ནོག། कारगिल के अध्यक्ष और मुख्य कार्यकारी परिषद सदस्य डॉक्टर मोहम्मद जाफर अखुन ने कहा कि एलएचडीसी कारगिल लद्दाख के लोगों के साथ एकजुटता के साथ खड़ा है। उन्होंने जनता से कानून व्यवस्था बनाए रखने और अपनी बातों को शांतिपूर्ण और अहिंसात्मक तरीके से पेश करने का आग्रह किया। साथ ही डॉक्टर अखुन ने भारत सरकार को आश्वस्त किया कि एलएचडीसी कारगिल हमेशा मुद्दों को संवाद के माध्यम से हल करने में विश्वास रखता है। उन्होंने सरकार से अपील की कि high power committee की आगामी बैठक में लद्दाख के लंबित मुद्दों जैसे स्टेटहुड और छठी अनुसूची को प्राथमिकता देने की बात कही। साथ ही उन्होंने लद्दाख के उपराज्यपाल से भी बल के इस्तेमाल में संयम बरतने और लोगों की लोकतांत्रिक आवाज को शांतिपूर्ण ढंग से सुनने का आग्रह किया। इसके साथ ही उन्होंने दोहराया कि शांतिपूर्ण संवाद और रचनात्मक वार्ता ही लद्दाख के मुद्दों के न्यायसंगत समाधान का रास्ता है। གླེ་རྫོང་ནང་ང་མདང་དགྲ་ཧི་ལིང་སི་གནས་སྐབས་ངན་པ་བིངས་ཏེ་སྟིང་ནེ་ཁྲིམས་སི་ཚིར་ཀ་བརྟན་པོ་བོར་ཅེས་སི་ཕིའ་གཞུང་ངི་ཕྱོགས་ནེ་གླེ་ནང་ང་བྷ་ར་ཏི་ཡ་ནཱ་ག་རིག་སུ་རཀ་ཤ་སན་ཧི་ཏ་2023འི་ཁྲིམས་གྲངས་163པ་ལག་ལེན་ནི་ནང་ང་ཁྱོངས་ཏེ་ཡོད་དེ་ནོག། ཀ་ནང་བཞིན་གཞུང་ངི་འབྲེལ་ཡོད་ཁག་ཁུར་པ་གུན་ནི་ཁ་ནེ་གནང་བ་ལེན་ཏེ་མ་ནེ་མི་མང་སི་ཁྲོམ་སྐོར་ཕིང་མི་ཆོག་ཅེས། མི་མང་སུ་ཞིག་གང་རྫོང་ངི་ནང་ང་ཁྲིམས་སི་ཚིར་ཀ་དང་ཞི་བདེ་ཁ་ཁྱད་ངན་པ་ལེབ་ཅེས་ཅན་ནི་བརྗོད་བྱ་སྤེལ་མི་ཆོག་ཅེས་དང་ན་ས་གཅིག་གི་ཁ་མི་ལྔ་ཡང་ལྔའི་སང་མང་ང་འཛོམས་མི་ཆོག་ཅེས་སི་བཀའ་ཁྱབ་སྤེལ་ཏེ་ཡོད་དེ་ནོག། དེ་ན། In Leh is tense but under control. The legal action as per the relevant acts is being taken by the police and law will firmly deal with the situation. Right now, order under section 163 of BNSS 2023 is promulgated. I urge and appeal to my citizens of Leh and Ladakh to not let carried away by emotions and restrain for the sake of peace and tranquility and in the region. Law must prevail despite everything. Situation is under control in Leh right now. དེ་ན་ཙོགས་ལ་གླེ་རྫོང་ནང་ང་མདང་དེ་རིང་ངི་གནས་ལུགས་སུ་བྱུང་མཁན་གུན་ནི་གཟིགས་ཏེ་སློབ་ཕྲུག་དགེ་རྒན་དང་ལས་བྱེད་པ་གུན་ནི་སྲུང་སྐྱོབ་གནང་བའི་ནང་ང་བོར་ཏེ་དེ་རིང་གླེ་རྫོང་ནང་ང་གཞུང་དང་སྒེར་རི་སློབ་གྲྭ་ཁང་ཚང་མ་བཅུག་སེ་བོར་ཏེ་ནོག། ཡང་ཐོ་རེས་དང་ནངས་ལའང་གླེ་རྫོང་གཞུང་དང་སྒེར་རི་སློབ་གྲྭ་ཁང་ཨང་གན་ཝ་ཌི་སེན་ཊར་གུན་ཀོ་ལེཇ་ཀོ་ཆིང་ཨིན་སི་ཊི་ཊུཊ་དང་གཞན་ཡང་ཡོན་ཏན་ནི་གཙོ་གནས་ཚང་མ་བཅུག་སེ་བོར་ཅེས་ཨིན་ནོག། དེ་ན་ཙོགས་ལ་རྫོང་ངི་ནང་ང་ཁྲིམས་གྲངས་163པ་ལག་ལེན་ནི་ནང་ཁྱོངས་ཏེ་ཡོད་མཁན་བོ་གཟིགས་ཏེ་ཨིན་ན་ཟེ་ཚེས་27ནི་ཞག་ག་སྔོན་མའི་འཛིན་གྲྭ་8པའི་སློབ་གྲྭ་ཁང་ངི་ནང་ང་ལོ་འཁོར་རི་ཞག་རྩི་ཅེས་ཅན་བོ་སྐབས་ཐོག་སི་ཕིའ་མི་རྩི་ཅེས་སི་ཐག་བཅད་སལ་ཏེ་ནོག། ལ་དྭགས་ནང་པའི་ཚོགས་འདུའི་ཕྱོགས་ནེ་གསར་པའི་བརྗོད་བྱ་ཞིག་སྤེལ་ལ་མཛད་དེ་མདང་གླེ་ནང་ང་སིགས་ཤེ་ཌུལ་དང་སི་ཊེཊ་ཧུཌ་དི་འདོད་དོན་ནི་ཕྱོགས་སྐྱོར་མཛད་མཁན་གུན་ནི་ཁ་པེ་ར་མི་ལི་ཊ་རི་དམག་སྡེ་གུན་ནི་ལྟ་བསམ་མེད་པ་ཏུ་བག་བཏང་ཅེས་པའི་བཞག་སྟེ་མི་ཟླ་བཞི་གྲོངས་མཁན་པའི་ཁ་ཐུགས་བརྩེ་སྐྱོ་མོ་མངོན་བཅུག་ག་མཛད་དེ་ནོག། ཡང་གྲོངས་མཁན་གུན་ནི་ནང་མི་གུན་དང་མཉམ་པོ་སེམས་གསོ་བཅུག་ག་མཛད་དེ་ནོག། ཨིན་ན་དུས་ལ་ནང་ཚོགས་སི་ཕྱོགས་ནེ་གནས་སྐབས་སུ་ངན་པ་བྱུང་མཁན་པའི་སྐོར་ལ་ཞིབ་དཔྱོད་དེ་ལས་སེར་གུན་ཕྱི་གསལ་ནང་གསལ་དང་དྲང་པོའི་ཐོག་ནེ་མཛད་ཅེས་ལ་འདོད་དོན་མཛད་དེ་ནོག། ཡང་མ་སྐྱོན་ཆ་མཁན་གུན་མགྱོགས་པ་རྒྱལ་ཅེས་སི་སྨོན་ལམ་ཞུ་བ་མཛད་དེ་ནོག། ཡང་ཡུལ་དོན་ལ་གྲོངས་མཁན་གཞོན་ནུ་གུན་ནི་མཚན་གུན་ལ་དྭགས་སི་ཤེས་རབ་སི་ནང་ང་གསེར་ཡིག་གི་ནང་ང་བྲིས་ཅེས་ཨིན་ནོག་མོལ་ལ་མཛད་དོག། ཀར་གིལ་རྫོང་ངི་སང་ཀུའི་སྤྱིའི་ཁམས་བདེ་སོ་ན་སི་ཁ་ཨན་ཇུ་མ་ནི་ས་ཧིབ་ཛ་མན་ཡར་ཐད་སུ་པར་སྤེ་ཤ་ལི་ཊི་སྨན་ཁང་དང་ཧུ་སེ་ནི་ཧེལཐ་ཀེར་ཨེན་ཌ་རི་སརཆ་སེན་ཊར་རི་ཕྱོགས་ནེ་ཟུང་འབྲེལ་ལ་རིན་མེད་པ་ཁམས་བདེ་ཀེམཔ་ཞིག་གི་གྲ་སྒྲིག་གི་མཛད་དེ་ཨིན་ནོག། ཨི་དུས་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁུན་སྐུ་མགྲོན་སོ་སོ་ལ་ཐུགས་ས་མཛད་དེ་ཡོད་པིན། གཞན་ཡང་སྐུ་མགྲོན་གུན་ནི་ཁྲོད་ཨན་ཇུ་མ་ནི་ས་ཧིབ་ཛ་མན་ནི་ཁྲི་པ་ཤེག་མོ་ཧམ་མད་ས་དིག་ན་ས་སོ་སོའི་སྤྱི་འཐུས་དང་རྫོང་ངི་ཁམས་བདེ་དཔོན་པོ་ཆེན་མོ་ཌོག་ཊར་ལི་ཡ་ཀད་ཨ་ལི་ཡར་ཐད་མལ་ཊི་སྤེ་ཤ་ལི་ཊི་སྨན་ཁང་ངི་ཌོག་ཊརས་གུན་དང་བི་ཨེམ་ཨོ་སོགས་པའི་ཌོག་ཊརས་མང་པོ་ཞིག་ཐུགས་ས་མཛད་དེ་ནོག། དམག་མི་ཕ་ཡར་ཨེན་ཕིའུ་རི་ཀོར་རི་ཕྱོགས་ནེ་ནུབ་ར་ཡུལ་ལྗོངས་སི་སློབ་ཕྲུག་30་ཅན་ནི་སྡེ་ཞིག་ནེ་ཤ་ནལ་ཨིན་ཊི་གྲེ་ཤན་ཊུར་རི་ནང་ལོགས་ཀ་དེ་ར་དུན་ནི་གནས་ས་སོ་སོའི་ལྟ་སྐོར་ལ་ཁྱེར་ར་མཛད་དེ་ནོག། ཡང་ཀ་བོའི་དམིགས་གཞི་བོ་སློབ་ཕྲུག་གུན་ནི་ནང་ང་ཡུལ་གཅིག་སྒྲིལ་ལི་ལྟ་བ་མཉམ་པོ་གནས་ས་སོ་སོའི་སྐོར་ལ་ཤེས་རྒྱ་སྤེལ་ཅེས་པོ་ནོག། སྲིད་བློན་ན་རེན་དར་མོ་དི་ཡིས་ར་ཇི་སི་ཐན་ནི་བཱན་སི་ཝ་རའི་ནང་ང་སྒོར་བྱེ་བ་འབུམ་1,22,100་ལྷག་ཙམ་མི་འཆར་གཞི་སོ་སོའི་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། ཡང་འཆར་གཞི་མང་པོ་ཞིག་གི་མིང་ཐོ་བོར་ར་མཛད་དེ་ནོག། संघर्ष और उनकी जीवटता का प्रतीक है। महानायक गोविंद गुरु जी के प्रेरणादायी नेतृत्व ने जो अलख जगाई, माही का पवित्र जल उस महागाथा का साक्षी है। मैं मां त्रिपुरा सुंदरी और मां माही को श्रद्धापूर्वक नमन करता हूं। साथियों, साधना और शौर्य की इस धरती से मैं महाराणा प्रताप, राजा बांसिया भील, उनको श्रद्धापूर्वक उनका पुण्य स्मरण करता हूं और उन्हें नमन करता हूं। साथियों, नवरात्रि में हम शक्ति के नौ स्वरूपों की पूजा करते हैं और आज यहां ऊर्जा शक्ति यानी बिजली उत्पादन से जुड़ा इतना बड़ा आयोजन हो रहा है। राजस्थान की धरती से आज बिजली क्षेत्र में भारत के सामर्थ्य का एक नया अध्याय लिखा जा रहा है। आज राजस्थान, मध्य प्रदेश, आंध्र प्रदेश, कर्नाटका और महाराष्ट्र में 90,000 करोड़ रुपए से ज्यादा के बिजली प्रोजेक्ट शुरू हुए हैं। ཨིན་ན་ལྟོས་ལ་སྲིད་བློན་ནི་གཞོན་ནུ་ཕོ་མོ་15000་ལྷག་ཙམ་མ་ལས་སྣེ་ཀ་ལེན་ཏེ་ཨིན་ཁན་ནི་ཨེ་པོའིནཊ་མེནཊ་ལེ་ཊར་གུན་ནང་བགོས་ཏེ་སལ་ཏེ་ནོག། माननीय प्रधानमंत्री जी से अनुरोध, अपने कर कमलों से ये नियुक्ति पत्र प्रदान करें। और इस क्रम में सबसे पहले पप्पू कलासुआ, जिला बांसवाड़ा। कनिष्ठ सहायक के रूप में इनका चयन हुआ है। और इस क्रम में अगली अभ्यर्थी दक्षा कुमारी पाटीदार, ग्राम पोस्ट पिंडारमा, तहसील बागीडोरा, जिला बांसवाड़ा। दक्षा कुमारी का चयन पशु परिचर के रूप में हुआ है। སྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ཡང་ལན་ཅིག། གླེ་ནང་ང་ལ་དྭགས་སི་འདོད་དོན་དང་འབྲེལ་ཏེ་རྩོད་པ་ཅོ་ཁན་གུན་ཏང་སྲུང་སྐྱོབ་པའི་དམག་སྡེ་གུན་ནི་བར་ལ་ཌ་ཧི་ལིང་སི་གནས་སྐབས་སི་བིང་ཁན་པའི་ཀ་སྲིད་སྐྱོང་གཞོན་པ་ཀ་བིན་དར་གུབ་ཏེ་ཐུགས་རྗེ་སྐྱོ་མོ་མངོན་བཅུག་ག་མཛད་དེ་ནོག། ལ་དྭགས་གཞུང་ང་སྲིད་སྐྱོང་གཞོན་པ་ཀ་བིན་དར་གུབ་ཏའི་དབུ་བཞུགས་སེ་ནང་ང་དཔོན་པོ་ཆེན་མོ་གུན་ནི་ལྡན་ནི་ཚོགས་པ་ཞིག་པོ་ད་མཛད་དེ་ལ་དྭགས་སི་ནང་ང་སྲུང་སྐྱོབ་པའི་གནས་སྟངས་གནས་ལུགས་སི་སྐོར་ལ་བསྐྱར་ཞིབ་མཛད་དེ་ནོག། ཡང་སང་ཀུའི་སྤྱིས་ཁམས་བདེ་སོ་ན་སེ་ཁ་རིན་མེད་པ་ཁམས་བདེ་ཀེམ་ཅིག་གི་གྲ་སྒྲིག་མཛད་དེ་ནོག། ཨིན་ན་དང་མཉམ་པོ་གནས་ཚུལ་ཐོན། ཇུ་ལེ།